ຄັບຜົມ ສະເນ່ອີມິຊູ ມີໂອກາດເຂົ້າມາຕົວເມືອງກຸສຸມານ ຫຼື ອຳເພີກຸສຸມານ ກໍເລີຍເກັບບັນຍາກາດມຸມສູງໆ ຖ່າຍຈາກສະພານລອຍ ມາສູ່ພີ່ສູ່ນ້ອງເບິ່ງວ່າ ຕົວເມືອງກຸສຸມານ ຫຼື ອຳເພີກຸສຸມານນີ້ ນ້ອຍສ່ຳໃດ ໃຫຍ່ສ່ຳໃດ. ຊ່ວງນີ້ຕົວເມືອງກຸສຸມານກະກຳລັງຈະເລີນເນາະພີ່ນ້ອງເນາະ, ກຳລັງພັດທະນາ ກຳລັງພັດທະນາຂຶ້ນໄປເລື້ອຍໆ ພີ່ນ້ອງເອີຍ. ເລີ່ມພັດທະນາຫຼາຍແລ້ວພີ່ນ້ອງເອີຍ. ຖະໜົນຫົນທາງລິມໄລ່ຖະໜົນໝົດນະ, ຄົນກໍເລີ່ມສ້າງເຮືອນສ້າງຊານ ສ້າງໝູ່ສ້າງບ້ານ ເພື່ອທຳມາຄ້າຂາຍພີ່ນ້ອງເອີຍ. ສະໄໝກ່ອນແຖວໆນີ້ເປັນປ່າພີ່ນ້ອງເອີຍ, ສະໄໝກ່ອນນີ້ເປັນປ່າເບິດນີ້. ດຽວນີ້ເພິ່ນສ້າງເຮືອນສ້າງຊານ ທຳມາຄ້າຂາຍຈະເລີນຫຼາຍແລ້ວພີ່ນ້ອງ. ຖ່າຍໃຫ້ພີ່ໃຫ້ນ້ອງໄດ້ເບິ່ງ ສຳລັບທ່ານທີ່ຢູ່ໄກບ້ານ ຢູ່ຕ່າງແດນ ຫາກທ່ານຢາກເຫັນເມືອງກຸສຸມານເນາະພີ່ນ້ອງເນາະ ວ່າເມືອງກຸສຸມານຈະເລີນຂຶ້ນສ່ຳໃດແລ້ວ ພັດທະນາຂຶ້ນສ່ຳໃດແລ້ວ. ຕອນນີ້ເຮົາກຳລັງເລີ່ມພັດທະນາເນາະພີ່ນ້ອງເນາະ, ອຳເພີກຸສຸມານກຳລັງຈະເລີນ ຄ່ອຍໆພັດທະນາ ຄ່ອຍໆພັດທະນາໄປເລື້ອຍໆ ພີ່ນ້ອງເອີຍ. ເພາະເພິ່ນມີທະນາຄານ ມີເຊເວັ່ນ ແລ້ວກໍມີສິ່ງຂອງຂາຍຕະຫຼອດຄືນ ຕະຫຼອດ 24 ຊົ່ວໂມງ ກະມີຢູ່ສອງສາມເຈົ້າ. ນີ້ລະພີ່ນ້ອງ, ຕົງໄປທາງພຸ້ນຄືໄປນະຄອນພະນົມ, ໄປທາງນີ້ຄືໄປທ່າອຸເທນ. ເຂົ້າໄປນະຄອນພະນົມ ແລ້ວກໍເຂົ້າໄປເມືອງຄຳມ່ວນ ແລ້ວກໍເມືອງຫີນບູນ ທາງທ່າອຸເທນທາງພີ້. ຖ່າຍມຸມສູງຈາກສະພານລອຍໃຫ້ພີ່ໃຫ້ນ້ອງໄດ້ເບິ່ງ. ທາງນີ້ຄືລິມຫ້ວຍ ຫ້ວຍໜອງຄອງບຶງນີ້ ຄົນກຳລັງສ້າງບ້ານແປງເມືອງໃຫ້ຈະເລີນຂຶ້ນ. ຂັບມາທາງນີ້ ຍາຍບົວພັນນັ່ງຖ້າ ຢືນຖ້າ ຜູ້ສາວຢືນຖ້າພີ່ນ້ອງ. ໄປ ກັບບ້ານລາວ ຜູ້ສາວຢືນຖ້າພີ່ນ້ອງເອີຍ. ເດີນທາງ ຮ້ານຂາຍຂອງ ຂາຍຕົ້ນໄມ້ພີ່ນ້ອງເອີຍ. ເພິ່ນໄດ້ຂາຍຢູ່ບໍ່ນີ້? ຮ້ານສ້ອມມໍເຕີໄຊ ຜ່ານໄປຜ່ານມາຕ້ອງໄດ້ຖ່າຍ. ອັນນີ້ເຮືອນໝູ່ນີ້ ອັນນີ້ບ້ານເພື່ອນເດີນີ້ ເພື່ອນໄມ່ຢູ່ ເພື່ອນໄມ່ຢູ່ ໄມ່ຮູ້ໄປໄຫນ. ບໍ່ໄດ້ເລາະຊອກຊອຍໃຫ້ພີ່ໃຫ້ນ້ອງໄດ້ເບິ່ງເນາະ ພີ່ນ້ອງເນາະ. ລົດແລ່ນສົ່ງສິນຄ້ານະຄອນພະນົມບໍ່ນີ້? ກະໂຊກດີພີ່ນ້ອງ ຖະໜົນຫົນທາງມັນກວ້າງຂວາງ ແລະ ສະດວກສະບາຍ ບໍ່ຢ້ານປານໃດພີ່ນ້ອງເອີຍ. ຖະໜົນຫົນທາງເຮົາເສັ້ນໃດສາຍໃດ ມັນຄັບມັນແຄບ ກໍອອກໄປຂະຫຍາຍໃຫ້ເດີ ທ່ານໃດຮັບຜິດຊອບກໍໄດ້. ຖະໜົນຫົນທາງສາຍບ້ານທ່າແຮ່ ສີສົງຄາມ ຮູ້ສຶກວ່າຈະຄັບແຄບ ອັນຕະລາຍ ລົດພ່ວງ ລົດສິບລໍ້ແລ່ນຫຼາຍ. ທ່ານໃດຮັບຜິດຊອບກະຂໍເຊີນໄປເບິ່ງໄປແຍງແດ່ເດີພີ່ນ້ອງເດີ ເພື່ອໃຫ້ປະຊາຊົນເດີນສະດວກເດີນສະບາຍ ບໍ່ໃຫ້ເກີດອັນຕະລາຍເນາະ. ຂີ່ມໍເຕີໄຊນີ້ເປັນຕາຢ້ານຂະໜາດໃດ ເສັ້ນບ້ານທ່າແຮ່ ສີສົງຄາມນີ້ ເພາະຫຍັງ? ລົດມັນຫຼາຍ ລົດໃຫຍ່ມັນຫຼາຍ ທາງມັນແຄບພີ່ນ້ອງເອີຍ ກໍເລີຍຢາກໃຫ້ທ່ານໄດ້ໄປຂະຫຍາຍຖະໜົນຫົນທາງໃຫ້ມັນກວ້າງຂວາງຂຶ້ນ.